ແມ່ສ່ຽວ ເຈົ້າເຮັດຫຍັງດຽວນີ້? ໝູ່ຂ້ອຍຢູ່ບໍ່? ໂອ້ຍ ເອົາໃຫ້ຂ້ອຍແດ່. ມາຮອດກໍໃຫ້ບອກເອົາໃຫ້ໂລດ ຈັກແມ່ນອີ່ຫຍັງບຸ. ເອົາໃຫ້ຂ້ອຍໂລດ ຂ້ອຍຢາກ. ເອົາໃຫ້ເຈົ້າ? ເອີ ເອົາໃຫ້ຂ້ອຍນີ້ລະ. ມັນບໍ່ຢູ່ ຜົວຂ້ອຍບໍ່ຢູ່. ເອົາໃຫ້ຂ້ອຍແດ່ ຂ້ອຍຢາກ. ເຈົ້າກໍຊ່າງເວົ້າໄປເນາະ ແມ່ສ່ຽວ. ຂ້ອຍຢາກອີ່ຫຼີ ຂ້ອຍຢາກແຮງ. ເຈົ້າຢາກ? ໃຫ້ຂ້ອຍເອົາໃຫ້? ເອົາໂລດ. ເອົາແລ້ວບໍ່? ເອີ ຄັນຂ້ອຍບອກເອົາ ໄປໃສ? ເອົາຕົວະ ເອົາໃຫ້ແລ້ວເດີແມ່ສ່ຽວ. ໂອ້ຍເນາະ. ແມ່ນຫຍັງອີກ? ໂອ້ຍ ພໍ່ສ່ຽວ ສະໝອງນີ້ຮູ້ຈັກໄປບຳລຸງແດ່ເດີ. ເອົ້າ ຂ້ອຍຜິດອີ່ຫຍັງ? ຜິດແຕ່ເລື່ອງດຽວ ກໍຍັງວ່າເອົາໃຫ້ຂ້ອຍແດ່ ຂ້ອຍຢາກ. ຂ້ອຍບອກໃຫ້ເຈົ້າເອົາບັກມ່ວງແໝ ມັນຢູ່ສູງ ຂ້ອຍເອົາບໍ່ເຖິງ. ຂ້ອຍຢາກກິນບັກມ່ວງ. ໂອ້ຍ ເອົາໃຫ້ແດ່ ຂ້ອຍຢາກ ຢາກບັກມ່ວງໝົດເລີຍນີ້. ເອີ ເຈົ້າພັດເຮັດຫຍັງບາດນີ້? ເຮັດຈັ່ງໃດບາດນີ້? ໂອ້ຍເນາະ ຮູ້ຈັກກິນປາບຳລຸງສະໝອງນີ້ເດ້ນີ້. ອຸ້ຍ ເອົ້າ ຂ້ອຍກໍປ່ອງປານນັ້ນຕົວະ. ໂອ້ຍ ເຈົ້າກໍເວົ້າວ່າ ຂ້ອຍຢາກ ເອົາໃຫ້ຂ້ອຍແດ່ ຂ້ອຍຜິດໝ່ອງໃດບາດນີ້? ໂອ້ຍ ໄປ ຟ້າວເມືອ. ເຮັດຈັ່ງໃດ? ຜົວຂ້ອຍຊິມາ ໄປໂລດ. ໂອ້ຍ ບໍ່ຢາກກັນລະ ບັກມ່ວງກໍໄດ້ ອີ່ມແລ້ວ.